ጋይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ውጅብ ወአጥዐሚቶም ድጉም ወሐኳኪቶ። ወሳክርክር። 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 አነ ለወለት ለረያም ለግርም ዲብ ተምሲላ መረ ተዐጅበኒ። አነ ህዬ ለሕጻን ለምግባይ ለደንባይ ዲበ ተምሲሉ መረ ለዐጅበኒ። እሊ ምግባይ ደንባይ ህቱ ለዐጅበኪ? አይወ። ሐንቱ ንኢሽ እንቲ ኢኮን። ዐመ ተፈሰሐኪ። አነ ዲብ ተምሲሊ ቤልኮ እንዲኮ እት ብዕደት እተ ይአምሩ። ወሐረ ህዬ ወድ መንግልየቱ። ራንያ፣ ምን ፈቲመ ዐገብ መብክ ገዳምኪ። ንኢሽ ህሌኪ ወንኡሽ ሀላ ለልብኪ። ምን ትተልሀ ለአዳም ዲብ ለዐግበ፣ ንኢሽ ህሌት ወንኡሽ ሀላ ለልበ፣ ንኢሽ ህሌት ወንኡሽ ሀላ ለልበ። ቤላ ለሔልያይ ሕልብዬ። ስብሓን አላ ቃድር፣ ስብሓን አላ፣ ያው ለባብ ከፎ ክእነ ሃህ እንደ ቤለ ሓድጋቱ ህለየ ለንስ። ወያ ህለያተን። ባብ ክእነ ሃህ እንደ ቤለ ኢኮን፣ ጠሊት ወነዊዲ ዐለ ደባበት ምን ተተብል ለይሰምዓሁ እለን። ዐመት ዐመቶ፣ ክርን አብዩ ሐዳር ሰምዕ ሌኮ። አው! የውም ቆም ትሊ ቆም፣ ያ ጀማዐት አልኬር፣ ሕነ ምን ኢድ፣ ምን ኢድ? ባብ ክእነ ልትፈታሕ? አ? ምን ቆም፣ ክእነ ድብእ ለአብላሁ ሚ ገብአ? አደ በስ አኪድ፣ አኪድ፣ እተ ተለፍዝዮን ዲቡ እጉዳት ሀለየ እለን። እንቲ እም ሕሴን፣ ወእም ሕሴን፣ እቱ ሀለየ፣ እቱ ሀለየ። እንትን ምንኮር ትጥበጠክን እንሻላ። ሚቱ ምትወድየ ህሌክን ምንኮር ትጥበጠክን፣ ምንኮር። አብ ሕሴን፣ ሚ ጀሬት ዲብኩም አደንገጽኩነ ያ ሼክ? ምትትሃገየ ህሌክን፣ እሳዕ ከማን አዘ የትሓስበ ህሌኪ። ምትትሃገው ህሌኩም ወሊታት። ለባብ ስምዒኒ፣ ፍቱሕ እንዶ እንቱ ክእነ ሃህ ብል ዲን ታርካት ዐልክን። አነ እት ማጽእ ከልብ ጠዋል እየ ክም ረአ ምን እለ ትስዕ ፈግረ። ሰሚነ ህሌክም አሚ። ሐሬ ከልብ ክእነ ሐቆ አተ ወፈግረ እም ሕሴን። ሰራቅመ ያኒ ለለ ለሐዘ እንደ ነስአ ፈግር። ምን ርእዮ ወምን ሰምዖ? ተለፍዝዮን ሐቆ ክእነ ተአከት ባብ ክእነ ለፈትሐክን። አብ ሕሴን፣ አብርዶ እግልነ ረቢነ ሐመድነ። ሰራቅ ርእያም ይሕነ፣ ምድርነ በኪት ወሰብኡ በኪት። አብየ ሐዳር፣ እለ ኤረትርያት ዲብ ህሌነ፣ አርድ ብዕድ ኢኮን። ኦረ ኢመጸነ። አምር፣ አምር ራንየ ወለቼ፣ ላኪን መደጋግ ሀምሽ እቱ እብለ ህሌኮ አነ። አ? ለባብ ናይ ከደን እግል ልደበእ ቡ። አብያትመ ሐቆ ፋግር ምኑ ህሌከ እግል ትድብኦ ብከ። እምበል አዳምመ ሐይዋንመ ለአከርብ። ዐጂን ጻንሖ እሉ ባሌዕ አው እሉ ልክዔ። መጎጎ እሉ ሰብር። እክል ባሌዕ። ቤት ለአከርብ። ባብ ፍቱሕ ሰኒ ኢኮን እግል ትድብኦ ብከ። ከላስ አብየ ሐዳር፣ አስተርሖ አዘቡን ግኑደኩም ቱ በስ አስተርሖ። ብረዶ፣ ብረዶ፣ አብ ሕሴን ምግአኩም ቱ። አግኒ ጊስ፣ አግኒ ጊስ እም ሕሴን። ሀላ፣ ለውዳይክን ቱ ለላዝዕላና ሀላ። ደሐንቱ ግድመ። ንሕነ እኪት ርእያም ይሕነ። አሰላሙ ዐለይኩም። መርሐባ፣ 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 መርሐባ። ሪሽ፣ ሪሻይ፣ ሪሻይ። እግል መሪቱ ለገይሶ ወምን አርዛቁ ለለብሶ። አረቢ በትፈደል ገሴ። መርሐባ አቡ ክሜል ወድ ዕሜር፣ በዐል መደነስ ወኼር፣ ፈተ ምን ገብእ ለሐንጥልከ ምን ኬን፣ ወኢፈተ ምን ገብእ ደርግገከ ምን አሬር። ላኢላሀ ኢለላህ። ላኢላሀ ኢለላህ። ሰኒ በላ፣ ሰኒ በላ ላቱ። ሐቆ ነከትኮ ላተ ሬካ፣ ምን ከሬር ደርግግ ወምን አሬር። አነ ይበ ሙሰቲ። አና ሐቴ ኢሰቲ ሸፍግ ሌኮ። በስ ለእማነት ለሀባከ ማጽእ ሌኮ። እግሉ ሸፍግ ለሀባከ። መምጻእ ሌከ። ብስሚላህ። እለ እንተ። ብስሚላህ። ብስሚላህ። ሐቴ፣ ክልኤ፣ ሰለስ፣ አርበዕ፣ ሐምስ። መለይ፣ አነ ነፈር አልፍ ለአኬ ብህል ዐልኮ። ወላ እንተ ማጽእ ባሌካ 800። ያመ ክሜል፣ ሰኒ ፍጣን፣ ነፈር አሚን ቱ። ግሩሽ ሀቤኒተ ወአነ ሐሰብኮ ይዐለብኮ ጂበ ከሬኮ። 800 ተብለከ ሌኮ አነ አልፍ ቤሉ፣ ሰማን ናዳ፣ ምን ከበዴቱ ምኑ ያመርኩ፣ እንከላ ለጽበጣ ይባል። ስምዐኒ፣ ላኪን ሰላዲ ትትከበት ደሌካ፣ ሰላዲ ሐቆ ይትዐለበት፣ ደማነት አለባኒ። ምን የዓለም ለነፈር እብ ከጣማ እግለ በካ ተቀድር። እዝብ ለማለ አማንካቲ ሰላዲ 800 ግበት ኢኮን። ሰማንተ። ነፈር ተራ ዲብ። ተሐን ተለፎን ሀለም ሲያተስል ዲብ አና ዘይ። አተስል ዲብ። ሐዋን። አነ መንኩብ በስ ግሩሽ ይዐለብኮ ይሐሰብኮ እባ ጂቤ ከሬኮ። ኸላስከ። በለ። ሀሎ ሪሻይ። መርሐባ፣ መርሐባ። መለይ ስምዐኒ። ግሩሽ ለሀብከኒ ናይ ክሜል ከም ተ? 1000 ናቅፋ ሀብኮከ። 1000 ኢኮን ሰኒ ፍጣን እብለከ ህሌኮ። ሰማን ምን ጸንሐት። አነ ሀይብካ ተ አነ እብለከ ህሌኮ። ያኺ ሚ ተህይበኒ ህሌከ ሰኒ ፍጣን እብለከ ህሌኮ። ግሩሽ ናቅሰት ጸንሐት ሰማን ምተ እብለከ ህሌኮ። አክጀልከና ካጅ ልግባ እንሻላ። ስምዐኒ። ኢከለጥኮ ወኢአክጀልኮከ። ኖስከ አብዴከሃ መስኡልየት ናይ እለ ግሩሽ ኖስከ ትረፈዐ። መዐሰላመ። ኖሼ አብዴኮ? አይወ። ደሐን። መለይ ነፈር በስ ተራ ዲቤ። ወለ ግሩሽ ከሳረቼ ትብለክ። አነ ከለጥኮ። ከለጥኮ እና ሐሰብኮ ልትከበት ምን ዐለቴ። አመንኩ ደም ሐሊብ ልግባ እንሻላ። ካይን ቅይር በዕለከ ጀህት። ሃ፣ ጥበጥ፣ ብስምላ በል፣ ብስምላ። ላ፣ ላ፣ ላ። እለ ክልኤ ተለይ ከበተ ምንካት። ኢኮ፣ ኢኮ። እሊ ለሐስል፣ ዲመ ለሐስል ዲብ አዳም እብ ከጠ። ላ፣ ላ፣ ላ። ላ፣ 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 ለብለከ ኢኮ፣ ኢኮ። እጅብከ አቴ። ላ፣ ላ፣ ኬን በሉ፣ ላ፣ ኬን አነ በሉ። ከለጥኮ። ኬን በሉ ብለከ፣ ላ፣ ላ፣ ጽበጥ፣ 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 እሊ ሳዱፍ ብለከ ሌኮ። እሺ። ምናተ ርኤከ፣ ምናተ ሰላዲ ትትከበት፣ ክትትሀመል አለብካን። እ? ተሓሰብ ዘይልዕድዋን ወተሓበብ ዘይልእኽዋን ቤለው። ሰላዲ እንዴ ትትከበት፣ ክትተዐልበ ብከ። እ? ወትከበትከ ምን ገብእ፣ እት አካን ሰኒ ትከርየ። አነ አመንኩ፣ አመንኩ እነ ሰኒ ለቀ አማንካቱ። ኸላስ፣ አማንካ ኸላስ። መትሀማን ላተ፣ አይወ። ሰኒ ኢኮን አክረቱ ላተ ማ። አዜ ኸላስ። አጀረ ጀረ እስኩት ያ መረ ቤል ዐረቢ። እ? አዜ እሉ ከነ ታሳካው፣ መጥለብ ከበስ። ህየ ማለት ከ። እለ ሐለት ኢኮን። አን ሻይ ግረስቴት፣ ሻይ ሰት፣ እ? ሻይ ሰት። ሻይ ጠልብ። ሻይ ሰት። ሻይ፣ ሻይ። መርሐባ። ዋሕድ ሻይ። መርሐባ። السلام عليكم. أهلين وعليكم السلام، شيخ السوق. أخبارك؟ كيف الحال؟ ما شاء الله، ما شاء الله. تمام، الحمد لله. يا أخي، عليك الله ረኑ እስከ አነ እግል እከልፈኪቱ። አይወ። ተለፎን እንደ እዘብጥ፣ እትሊ ምግብ በጥረ ዲቤ ረሲት ከለስኩ። እትሊ ረቅም እስከ ዝበጥ እግሌ፣ ትቅ ረቅም እሊ። ኸላስ ጠዋል እግልከ ለይጋይ ልግባእ። ወይ አነ በዴኮ፣ ተለፎንዬ በዴኮ፣ ቀወይኮ በደ፣ ተለፎንዬ በደ። ያይ ስምና እግልክ ሚ ትበው ከነ ፈናጣህ ግድ ሐንኪት ምን ምገብእ ሌኪ? ተለፎንዬ ዲብል ጄብ ግረ እንደ ወዴከ ብግስ ትበዓልኮ። ወአዘ በስ ባዳ ሀለ። ወይ አነ መላልዬ። ሐተ ወለት ገነሐነ ዐለት፣ ህተ በስ ናስአቱ ተ። ወይ አነ በዴኮ። ኩሉ ወሳይቅዬ፣ አፍላምዬ፣ ስወርዬ፣ ኩሉ ዲቡ በደ። ወይ አና ሼኽ ሱቅ ዐለይከ ለትሌን ቦሊስ ግነ ሐብር ቅነጽ ግነ። ከላስ፣ ከላስ፣ ግልት ሌክ ሹቅል ዐለ ግሌ፣ ላኪን ግልት ሌክ ምወዴ። ወአና ዲ ሑየ ካርጅ ለለ ግልአተ ስልቸ በርናምጅ ዋደ ዐለ። ወአነ በዴኮ፣ ወአነ በዴኮ ጋሪ አና ዲ። ያኸ ተለፎንኪ ምን ቤት ያኒ ዲብ ጂብ ግረ ዲብ በንጠሉን እንደ ከሬክዩ ሰለስ ርቡዕ ናይ ፋግር ዲብ እንቱ ወቀዌኮ ወበዴኮ ትብል ዮመቴ እብ ሐሰት ጋዕሪ። እትመጽእ ሌት ላኪን እብ አማን ግትዋዒ ትሰሜን ለጊ። ወርከ ምኔ፣ እንተ ትተርጀግ ዲብ የሌከ አነ ሞባይሌ ወሳቄ ኩሉ በደብለከ ሌኮ። ከእግል ምን ወስኪ ዲብ ዐፍሽኪ ኢትሓፍዚ። ተለፎንከ ዲብ ጂብ ግረ እንደ ከሬክዩ ወኩሉ ነፍሱ ያኒ ሰለስ ርቡዕ ናይ ፋግር ሐቆ ሀላ እግል ስረቅ እግለ ሰራቅ ኖስኪ ትለ እንካን ንሰእ ምን ጌየ ትቢለ ሌከ ሰምዕ ሌኪ። እግል ዮም ደሐን ሓልፈትኪ ሌት። ካልእ መረት ላኪን ክእነ ኢትውደይን ዐፍሽኪ ዲብ ሓፍዚ። አነ አዜ አባይ ምን ገብእ ወእግል እንሶእ ምን ሐዜ በዲር ወገረብኮ በዐልኮ። እዘን ክንን ቴሌፎን። ኡፍ፣ ረከበ? ጊስ እንተ አደንገጽካኒ። ላኪን አሰናይት ረከበ። ከፈ ነስአካሁ? ዐፍሽኪ ትደገጊ። እግል ዮመቴ ዕቡቲ ተሌክ እብል ሓልፈትኪ ሌት። አዜ ላኪን ምሰ ሑኪ ክምሰል አተሰላም ትወዲ። ከማ ላይ ቀዌከ ጨር ይሸከሱ። ያላ። ወሃም። ሰሉመ ሐቢብቲ፣ አነ ምክያጅ፣ ሸቅየት ነብራ ወዲዛይን እግል እድረስ ሐዘ ሌኮ። ከዛ አካን ተሐይስ እግል ተስእሊኒ ያ እግል ትምከሪኒ ሐዜኮ። ስምዒኒ ረኑ ዐሰል፣ እሊ ክሉ በንበን እግል ትድሬሱ ወለ እብ ከፎ እግል ትድሬሱ ተሐዚ ሌኪ? ኩሉ አጊድ አሰር አድሕድ እንዴ ደረስኩ፣ ምህነት እግል እጽበጥ ሐዘ ሌኮ። ያ ለጢፍ፣ ያ ለጢፍ፣ ስምዒኒ ሐቢባ። አወል ድራሰት ርኤኪ፣ ሉሸት ነብረ ኢኮን ከአሰር አድሕድ ደርጊጋ። አዜ ዲ አወል ሐተ ደርሲ። ሐሬ ህይ መደት ነጸንሐኪ ለካልአይት ወሐሬ ለሳልሰይት ተትዓር እንዲ ኢኮን፣ ኩሉ ምስል፣ ኩሉ ረእሱ ይገብእ እግልኪኒ። ለምክያጅ ለቤልኪህ ላኪን፣ አነ ሰልመ ወለት አድም ህሌኮ እግልኪ ምክያጅ ኖሼ እግል አድርሰኪቱ። ከእንቲ ሸሃደት ብኪ ሰልማ? አነ ኖሼ ሸሃደት አነ ማሚ። ለርሕዬ ርኢከ አነ ኖሼ ጠወርኳ። ዶል ለአነ ምክያጅ ወደ እግልኪ ይህሌኮ፣ በዐል ዐረብየት ቡረ ዐረብየቱ ዘበጥ እግልኪ፣ ወበዐል ዐጀለት እለ ለጀረስ ርኢከ ጭን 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 ለትብል እለ ዘበጥ እግልኪ፣ ወበዐል እገር ህዬ ሰፋረት ባፊስ ለብል እግልኪ፣ እግል ተአሚረ ለብእኪ፣ ሔልፋይ ገበይ ኢልሐልፈኪ እብለኪ ህሌኮ። አነ ሔልፋይ ገበይ እግል ልትካረፈኒ ሐዘ ይህሌኮ። እንደ ደረስኮ ምህነት እግል እጽበጥ ወእግል እትረፈዕ እቡ ሐዘ ህሌኮ። እግል ምህነት መሽክለት አለቡ፣ በስ ቤት ምጽኢኒ፣ እት ቤት ለርኤኪት አነ ኖሼ። ከላስ ግበይ። ረን ምትወዲ ህሌኪ? እግል እድፈዕ። ያ፣ ዮም ላተ ድፍዐተ ምን በይቼ ዲቤ ህሌት። ያኸ። አይወ፣ ኖሼ ላ፣ ላ፣ ድፍዐቱ። ያክስረኪ። ላ፣ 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 ምሽክለት የለቡን። ከላስ፣ ሹክራን። ኖሼ ድፍዐቱ። ረቢ ልግበእ ተ። እለ አካን ሆክ እነ ምን አዳም ወምን ባስ ምን ኩሉ ፈዴት ረቢ ልግበእ ባሳት እሊ እንሻለ ረቢ። መርሐባ በሐልቼ ዛፈት፣ መርሐባ፣ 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 መርሐባ ብኪ፣ መርሐባ ብኪ፣ መርሐባ ብኪ። እብለ ባስ ሐልፌኩም ዐመተ? ባስ በድረ ሓልፍቱ፣ በስ ላ ልብሰ እገት ብገው ላተ አደት መጣና። መጽእ ለ? መጽእ ገብእ። ሀላ፣ ማዕሌሽ፣ አነ ለቴሌፎን እንደ ትከበትከ ግምጸክን ትሰሚ? ሀላ፣ ሴሪ። መርሐባ ብክ፣ መርሐባ ብክ ሰንደለቼ። እብ አማንማ በስ ባዴና፣ ባዴና። አሃ፣ ምን ትትሰደል ህሌት? ፍጉረት፣ ፍጉረት እለ ለእግለ አምር ግትመንብልት እንደ ቤልና እበ ህሙም ጻብጥነ ለዐለ። አልሐምድልላ፣ አልሐምድልላ፣ አልሐምድልላ። ሃ፣ ምን ትብሊ ህሌኪ? እናስ ዓቅል ወበዐል ማል ረክበት? ያ ረብ፣ ያ ረብ፣ ያ ረብ። አልሐምድልላ፣ አሰናየ ወአሰናይኩም መንባይቼ። ወምክያጅ ናይ መርዓት ዲቤ ምንክንት አነ ኖሼ እግል ኡደግላቱ። ወኩለ ሓጀት አነ ለቀድራ እግል ሳዕደክን እባቱ። ጠዋሊ፣ ጠዋሊ መንባይቼ፣ ጠዋሊ። የላ፣ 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 መዓ ሰላማ። ያ ሰላም! አልሐምድልላህ፣ ለአስበረ ማዩ ጨረ ልቡለ እለ ሓለት እላተ በስ። አልሐምድልላህ፣ የቡል አንሸ እግል ልሕደጋኒቱ ቀዌኮ። ብስምላህ፣ ጌሴ ለልአንስ። አላ፣ አላ፣ ለሸንጠቼ ምሰን ጌሴ አባ ገብእ። ሄሎ ሳልማ። መርሐባ በሐልቼ ዳፈት። ሚ ቱ ባስ መጽአተክን ሐደክናኒ? ለሸንጠቼ ህዬ ምስልክን ግስክን እባ? ኢፋል ንሕነ ሸንጠት ኢሬነ። ህያ፣ ለሸንጠቼ አየ ጌሰት ግን ይበል ተዘነ። እምበሌህን ኩል ረእሱ ናሰ አህለ በስ አለቡ፣ እምበሌህን ግን ልንሰአ ለቀድር አዳም አለቡኒ። ምን ኩሉ ለብጣቀቼ ወለ ወሳይቄ ዲቡ ዐለ። የቦ እኩይ ረከብኮ ለበዐለ ድቦ እለ እንዳ ናድበ ካንጊስ። ብስምላህ፣ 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 ብስምላህ። ዮም ኼር ዓይር አለ። ብስምላህ፣ በርከት ትግበእ። ማሻአላህ፣ ማሻአላህ። ለአመድፍ ዮም ዐውል ሰኒ አምጽአ። አነ ዐውል አመድፍዬ እት እሊ ጂብዬ ህሌት። እሊ ህዬ ዐውል አመድፍ አቡዬ ሐዳር ቱ በህለት ቱ። አዜ አቡዬ ሐዳር አከስቡ ሰበት ህሌኮ፣ ገሌ ህይቤ ሚ ለአውድ። አዜ በስ እግል አተስል ዲቡ ቱ። መርሐባ፣ መርሐባ፣ ሃ አርሃዋልና መርሐባ አቡ። መርሐባ አቡዬ ሐዳር፣ አነ ዮም ዕዉት ዲብ አነ ማጽእኩም ህሌኮ። ማሻላ፣ ማሻላ፣ ዕዉት ተዐወተ፣ ዕዉት ተዐወተ ወልዬ ሸላል። አስመረ ፋግር ህሌከ አርሃ? አይወ፣ ለአመድፍ ልእሉ ቴልከኒ እብ ጅምለት 2500 እበ እንደ ሸወጥኩሆ፣ ግሩሸ ዲብ ጂቤ በስ ካሪ ህሌኮ። ማሻላ ወተባረካላ። ማሻላ፣ ተዐወትከ ሌጠ፣ ተዐወትከ ሌጠ ይበ፣ ተዐወትከ። ከግድም ሕነ ቤት ህሌነ መለይ፣ ቤት ምጻና፣ ቤት ምጻና። አበ ይበ፣ አበ፣ እንተ መድሑር እንተ ኢኮን፣ መድሑር እንተ ምጻና ሌጠ ይበ። አዜ ሽቄላይ ሀለ ያ ሐረግ ልምጽእኩም ቱ። ከላስ፣ ከላስ፣ በስ፣ መዕ ሰላማ። መርሐባ አቡዬ፣ መርሐባ፣ መርሐባ። ቻው። አቡ መድሑር አነ፣ አርድ ዮም ሽክነ ድሕርት ካየደት ህሌት። ሽክና ድሕርት ርኤኮ ምኒትት መንባይት ተራራራራ ስሚትት አፌታ ዕሽር ወጸጋይት ተራራራራ ምድር ሊተኬደቱ አርዌቱ ወዴቱ ሻካት ወሰማይት ተራራራራራ ተራራራራራ ተራራራራራ። ያ። ግሩሽ በዲር ገርበት ምን ካቤ፣ በዲር ጋዘት ግሩሽ። ለንፍረቼ ህዬ ርኤካ ክም ዓያ ዕላማ ዮም እሊ ምድር ዲቡ ወሸከልኮከ አነ። ብላይ። ኦሆ። አይ ዕላማ። ምነ ዶለተ ልመትናፋር ለናይከ አባይ ራክበ ምን ገብእ ለሰላዲ ወለ ወኢረከብካኒ። ሐሬታን እንተ መጅኑን እንተ። ያኸ እት ቃበት እሊ ምጅተማዕ ዲብ ገህወት ወዲብ ጣውለት እንደ ሰላዲ ከሬከ እግለ ተዓልብ ወተአትራኤ ወተአደፋርስ። አዜ አነ አባይ ምን ገብእ ለሰላዲ እለ በዲር ጋይሰት ምንከ ዐለ። አግሩሼ እለ ትገይስ አለቡኒ፣ እትለ ግሩሼ እደዩ ለከርህ ስጋዱ እሰብር። እንተ ኖሰ ፋል እኩይ ኢትግበእ ዲቤኒ። ወርከምዬ። ፋል እኩይ ኢትግበእ ዲቤ ወገሌ። እት ቀደም መጅተማዕ ክነ ሰላዲ፣ ያኒ፣ ሐቆ ክነ ካሬኩመ ወዓለብኩመ፣ እግለ ሰራቅ ኖስኩም ቱ ለተዐዱመ ሌኩም። ምን ከሰከ ዲበ እትለ ጣውለተ ክራየ። አዜ ሄኒ፣ አደፋርስ እበ ወጪንጨሰስ በልበን። ሀባ፣ ሀባ። ክምሰል ለሐሬታኒ እግል ንርኤ። ሀባ፣ ሀባ። ወሀም። እት ምጥረት ግባእ። ረቢ ልግበእ ዲቡ። መለክ ምን ኢመጽኡ አርሃ ምን ቱ እሞራሁ ዲብ ቅባይሉ ለበጥር። ሐራሚ። ትደነስ እኮ ለጠራ። መለክ ጋዛ። ሐዳር፣ ሐዳር። ዮም ደሐንካቱ። ሚ ቱ ክምሰል አበዎቼ ዐለ ምን ከማታትከ ወሐማታትከ። አትሃጅከነ ያኸ ሚ ትገብእ ሌከ? ሐተ ዶል ክሜል እግል ነትሃጅከካቱ። አነ ትርኤኒ ሌከ ክሜል። አትሃጅከነ ወትሃጀክ ገጽከ ግልምት ገልብቡ ወሰብ ረክብ ወለሐግል ወጋሻይ ሰላም ወጅቡ ቤለ ሔልያይ። አትሃጅከነ ያኸ ለሐማታት ነዘምከ ምኑ። ያኸ ክሜል አነ መሽቁል ህሌኮ ብለከ ህሌኮ ማሚ ወረቀት ናይ ባንክ ህተ ባድየት ምን ይህሌት ህጅክ ተሐደ ምን ይህሌት ሐተ ዶል ሰብር ተ ያኸ። ሱብሓን አላህ ቃድር። ወረቀት ባንክ ግምት ጅብከ ትከርያ። አወል ነአጠፍከ ፖርትፎሊዮ ከትከሬ ዐለከ። ወሐረ ቤት ከም አቴከ ሰም ሰናይቱ አቴከ። እጂብከ ትከሬ። አልሐምዱልላህ፣ አልሐምዱልላህ ረብል ዓለሚን። አልሐምዱልላህ፣ ትረከበት፣ ረከበት ክቤት። ያኸ አነ ወሸቅኮ እንደ በበ ሸቀላት ጋቡ ለዐልኮ። አነ መለይ ማሌ፣ አደበ ሰናይ ትረከበት ማሌ ብላከ ሌኮ፣ እግል ኦሮት ያኒ ግሬሻት እለን ሐወልኮ። ወእደለ ወረቀት ያኒ እግል ሆቦተ እንደ በበ ፈትሸ ጸንሐኮ። እንዲኮን አነ ያኒ ዮመተ መፍቶከ ወይጎኮ ተምረኒ ዲብ አክቤ። ሰኒ ፈዳባና። ፈዳባና ማሚ ተምረኒ። ሐዳር፣ ሐዳር። አነ መደጋግ እትፋኔከ። ወሳይቅ ርኤከ። ሐቴ ተ ከዲብ ገበለ ግድ ትከራህ ለግል። ውራቅ ናይ ባንክ በይኑ። ወሳይቅ ናይ ቤት እት አካን አሚነቱ በይኑ። ወሸሃዳት ወለትሐዜከ አሽያመ ህዬ። ግሩም እንደ ረተብካሁ እግል ልትከረህ ህለ እግሉ። ወምን ኩሉ ህዬ ግሩሽ፣ ግሩሽ ርኤከ፣ ግሩም እንደ ወዴና፣ እንደ ዐላብና፣ ወእንደ ጣባግና፣ ወላሲክ እቡ ሸብ እንደ አባናሃ፣ እት አካን ሰኔት ትትከረህ ህለ እግላ። ግሩሽ ሰመረት አልፋት ሐዳር። ግሩሽ ሰመረት አልፋት። አይወ፣ አይወ። ግልከው ግልከረ፣ ግልከረ መስሎ ግልክነ፣ ግልክነ፣ ግልክነ ይባል። ለውራቅ በልክሜ፣ ለውራቅ፣ ለውራቅ። ዲኮን ግሩሽ ላቱ፣ ያኒ፣ ኖሰ ኢኮን ትትዓለለከ። ያ፣ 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 ስምዐኒ፣ ስምዐኒ። በደ ግሩሽ ልእኬ። እሊ ኢኮን ሪሻይ ምን ኦሮ ነፈር 1000 እንዴ ለዐልም ነስአያ። አይወ። ወሐረ ዲብዬ ከም መጽአበ፣ 800 እንዴ ጋር ጸንሐት። አዑዙ ቢላሂ ምን ሸይጣን ረጂም። እለ ላቱ በስ ዘማቴ ተ፣ ዘማተ ወክሜ። ዘማቴ። እንተ ለግሩሽ ሬካ ዲብ ትትከበት፣ እንደ ዐለብከ ትትከበት። አይወ። ወእት ተህይብመ እንደ ዐለብከ ተህይብ። ህቱት ለዋጅብ። አይወ። ለዋጅብ ህቱ። አይወ፣ አይወ፣ አይወ። ላኪን ሬካ ወሳይቅመ ሐቴ ተ ከዲበ ተስትህለ እግል ትትከረህ ለገለ። ክእነ ናይከ ሐማታት ወከማታት ሰኒ ኢኮን። ለወሳይቅ እንደ ሐማትቱ ወትከማትቱ። እዴካመ ለፈርተት ኢኮን ይበል። እት እዴ ልትፈራተት። ጀለ ጀላልከ ቦላይ። ስማዕ ዮም እንተ በስ መፍቶከ ረከብከ ኢኮን ክቤ። በስ ወአትከ መንቴትከ ወላሂ ለዐዚም ዮመት። ዋከ ጀለ እዴከ ስምዐኒ። እንታመ እሊ ከኒነ ስከሪከ ሬከ ክሜ። አኬነት ሐተ ብሕልውሽ ኢሊደ ምንከ ከክም እነ ናየ ያነ ልብከ ጢባህ እግል ኢልግበእ። ሰነ እክብ። ሰነ እክብ። ድጉግ እቱ ለኮ፣ እቱ አካን ሰኔት ኩርያ አለ። ያ። እንተ በስተ ወሳይቅ ከደገግ። ሰኒ ክረዮ፣ ሰኒ ክረዮ። አለ ወድ አሜር ትሊ። ወየን ሀዚ እኮ ኢረከብኮ፣ ወየን ሀዚ እንደ ዕብሬር ሕጨራና ምን ኩሉ መለ ብጣቀቼ ወሳይቄ ኩሉ ዲብ ዐለ። ማልዬ ኩሉ በዳ እንደ ዐረ ርግበ እንደ አናዲ፣ ሐይ አናዲ፣ ዴባዲ። ወየን ሀዚ፣ ወየን ሀዚ፣ ወየን ሀዚ። ደሐን ምን በኪ፣ ምን በኪ? አዑዙ ቢላሂ ምን ሸይጣን፣ ስካብ ምን ረስኪ? ደሐን ምን በኪ? ስምዐና ብዕያል። እለ ራንየ ወዳፋት ሸንጠቼ ሰርቃየ ከምክራየ ወምክራየ ትትቆበል እንሻላ። ላ ሐውለ ወላ ቁወተ። ገሰይ፣ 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 ገሰይ። አዑዙ ቢላሂ ምን ሸይጣን ረጂም። ምን ትገብእ ለክ ደሐንከ? ሸንጠትኩም በዴ፣ እክል ልግም ሻቀል ለክ። ስምዐና መንሱረ። አነ አወል ምስለን እተ አካና መጸበሪ ለአቶቡስ ንትሃጀክ ዐልነ፣ እስክ ለአቶቡስ መጸነ እንደ ቤልና። ሐረ አነ እትሳል መጽኤኒ። ለእትሳል እግል እትከበት ቤልኮ ቀነጽኮ ለሸንጠቼ እተ መጸበሪ ለአቶቡስ ምስለን ሐደግኩዋ። ወሐረ ምን አቅበልኮ ተን ለባስ መጽኤ እንደ ጸዕነየ ጋይሳት ጸንሐያኒ። እንደ እተሰልኮ ዲበን ለሸንጠቼ ነሰአክናሃ ማሚ ምን ቤለን ሸንጠትክ ርእያም ይሕና ቤለያ ከትበረያ ዲቤ። ኖስ እብለከ ሌኮ እተ አካና መጸበሪ ለአቶቡስ እምበሌ ወእምበሌሀን ነፈር ልቡል ይዐለ ዲባኒ። ላ ሐውለ ወላ ቁወተ። ኖስ እንቲ ልክም ብል ብሩቱ፣ ሽንጥትከ ከን ሐዲ ሓገት ሌከ በስ። ረሳዕከ አነ ግቤ ብሩቱ? እንተ ተረስለ ግቤ ግቢ ወስከኒ ሌከ፣ ደሓን ተ አነ ህይ ቃኑን ሸኬኮ ምን ገብእ ግትርኤኒ ቱ። ቃኑን እቢ ጠፋርሄኒ። እነ ሸኬኬኒ ተዐወትክ ምን ገብእ፣ ሐረት እንግልሽ ከያኪቱ። እብ ሰብር ሽንጥነ ለሐዜ። የአሰብር። ወያ ናዲ ምን ኩሉ ህዬ ካትም ለደሀብዬ እተ ሸንጠቼ ዐለት። ላኢላሀ ኢለላህ፣ አክለ ፈቀድኮ ኖሰነ። እንዴ ተሀመርኪ፣ እዘ ካትምዬ ወገደሬ ትበሊኒ። በዲር መካይድኪ ወመካይድኪ ወስኔኪ። እዘ ሐቆ የዝም ትብልሌኪ፣ እንተ ላቅስከ ተራሪ። ወአነ ህዬ ምን ስካብ ጥዑም ርስ ጀዴክ ስካቤ እግል ዋሰት። መዓ ሰላመ። ላቅስከ ተራሪ ልብለኒ ህለ ከማን። ደሐን። አነ በስ እለ ወለት ለራንያ ዲበ እግል አተስል ቱ። በሊሀ በስ ናስአ ህለ አለቡኒ። እንደ ተአምር ትትከበታ ይህሌት። ረከብኩሃ ምን ገብእ ላኪን ዕምረ እግል ሓጭር ትርኤኒ ቱ። ወለቱዬ። ሰላሙ ዐለይኩም። መርሐባ፣ መርሐባ። ወክቡድ። ክመ ከፎ ህሌከ? አልሐምዱሊላህ፣ ሰላመት እንቱም ማሚ። ላፈት ወለዳፌ ከፎ ህሌኪ? ሰኔትኩም ርኤና። ያማ ያሙም ህሌከ? ወላሂ ለውክድ ሀረሞ ሰበት ገብአ፣ አነ ሸንከት ገረት ገይስ ህሌኮ በስ። እብ ስተል። እለ ሳልማ፣ ሻንጣቼ ነስአክ እንዴ ትቤ ሸር ተሐዜ ዲብነ ህሌት። አደለ ቅድየት እንዴ ይአስከብኩመ፣ ሀረማ ኢትጊሰው ብዕደት። ወላሂ አነ ለኸበር ሰኒ ሳምዕ ህሌኮ። ላኪን እንትን ዲብ ርሕክን ሐቴ ኢተአምረ ገአክን ምን ገብእ፣ ዲብ ሕስራይ ኢትግባእ ምን ትወዴክን፣ ሐቴ ኢትወዴክን። ከፎ እት ሕስራይ እንገብእ፣ ቦሊስ እግል እሽኬክን ቱ ትብላነ ህሌት ማሚ። ከቦሊስ ምን ትወዴክን፣ ቦሊስ በልዐክን ምን ሰቴክን፣ ቦሊስ ለአማን ተመርደ ወሐቃይቅ ተፈግር እንዲኮን ምን ጀፈር ተእስር በስ ሌኪ ክም ትፈርህ ሌኪ። ጼናነ ኡኪት ሰበት ህሌት አፈ እንዴ እትገሴኩመ፣ ከለጠ ኢተፍሁመን። መለይ መለይ፣ እሊ ውክድ ውክድ ሸካም ወመሻክያት ኢኮን፣ ውክድ ሽቅል ቱ። አዳም ኬን ዲበ ግርሁ ምን ልብል ሀለ ከበር ብኪ? አነ እምበር ከበር ሳልማ፣ አደ ሐቴ ከበር ግራህ ብዕድ ይሀለ እግልዬ። በገ ከበር ሕነ ግነ በኪቱ። ሕነ ግነ በኪቱ፣ አምረት ይህሌኪ። አመማ፣ አመማ ተገርሀት ከመማ፣ አመማ፣ አመማ ተገርሀት ከምከማ። ኩሉ ልሕደር እት ገርሀቱ እንዴ ትከማከማ ልትበል ሀለ። እንዴ ዳሌት ይህሌኪ። እንቱም ትተልሀው ህሌኩም። አይዋ። ዒርቼ ዲብ እንተ አነ ከፎ እደምነ ድበ ትርኤ። እግሌት ቀሊል ዕቅባ። ኢላሀ አነ ኢለላህ ወለቱ ረሱልላህ። ዮም ላቱ ዳፈት ሰላም ተአትባርደኒ ኢኮን። ሰኒ ህሌኒ። ዳፈት ወለዳፊ ዮም ላቱ ትፈተቀት። ስብሓንላህ። ላኢላሀ ኢለላህ መሐመድ ረሱልላህ። ገዱ። አሎ አፍራህ፣ አክባርኪ? አልሐምዱልላህ። ስምዒኒ አፍራህ፣ እለ ራንያ እደ ክሪት ባምሽ? አለባ? ባው። ሰኒ ሓፍዘተ ይሌኪ መልሀይ። አነ ላቱ እደ ክሪት ከምባ ሳምዐት ህሌኮ። ላ፣ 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 ደሐን፣ ደሐን። እለ ዲቤ ጃሪ ለሀላ እብ ተለፎን ልትሃገው እቡ ኢኮን። ምን ቅሩብ እንደ መጸኮ እግል እዳግሙ እግልኪቱ። ኸላስ፣ የለ፣ መዐ ሰላመ። መን እንተ? እተ ባብ ፍቱሕ እላ። ሰላሙ ዐለይኩም ዐድሪሻይ። ክፎ ትማዬኩም? ሰኒ ሙያም ህሌና። ሃ፣ እንቱ ወሐልቼ ዳፍአት ራጅዐክን? ናይ ምን መራጅዐት? ለሸንጠት ለእግለ ናስአት ህሌክን ግትብለሳሀ። ይበለስክናሀ ምን ገብእ እብለኪ ሌኮ እኪት ወለት እመ ትጸበረክን ህሌት። ሰልመት ከልጥ ሌኪ። ሸንጠትኪ ዲብ ገለ አካን ረስዐተ ሌኪ። ውላ ገጊትኪ ትቤሊ ሌኪ የን በጽሐኒ እለ። አዜ ሰብር እንደ ወዴነ ምስል ንሕዘያ። ምስል እግል ንሕዘያ። ስምዒ፣ እንደ የሐንቀኪ ለአማን ተሃገይ። ምስልኪ ህሌት ወላ ምስል ሐልቼ ዳፍአት? ሰልመት ከልጥ ሌኪ፣ ምስል ኦረ ይህሌት ሸንጠትኪ። ላ፣ ምስል ኦረ ይህሌት፣ እንቱ ምን ይሰሪ ከማን፣ ምን ሰርቅ ለክ ተመጽ። ሰልመት ቤት ዋደግ ተአምር። ገሰይ፣ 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 አዑዝ ቢላህ ምን ሸር፣ ምን ከብለ እንተ ሐንቲ? አምዕልተ ከተ ጀሪመ ሐተ ከሪና? ምን ከንቴ? ሪሻይ፣ እለ እሲትከ እግል እሽከያቱ። ዮም ጃውረት ዲብ የሌት፣ በስ አነ ቦሊስ እግል እሽከያቱ። ትሽከያ ሰኒ ወዴክ ሰዴኪነ ኖሱ። አጅረመ ዲብክም አሚ። ሽከያ። እላ ቱ እንተ መግሪን ሰደሌከ በለኒ። አይወ። አነ ሰልመ ወለት አድም የኒ ይጀውር ወበውፍየ ተለከም ይብል። እብ እደየ ገራድም ኩል አብረን ሰብ አድም ወጋድም ተአሚራ ልብእኪ። ለኢተአሚር ብዙሕ አለ። እሊ ምድር እሊ ምድር ቃኑን ወዐድል ቱ። ሐቅ በከም ገብእ ሐቅ ገበይ ሕዚ። ወርኬ ምነ ገጨተ። የለ ወርኬ። አልሐምዱሊላህ። ራንያ፣ ራንያ ንዒ፣ ራንያ። ሀሎ፣ ሀሎ፣ መርሐባ ክሜል። መርሐባ፣ መርሐባ ሐዳር። ከፎ ህሌከ፣ ሰኒ ህሌከ ማሚ? መርሐባ፣ መርሐባ፣ መርሐባ አቡ ክቤል። ማሻላ፣ ማሻላ፣ አልሐምዱልላ። ኖር ወኼር፣ ኖር ወኼር። ይበ ዮም በስ እግልነ ታጅከከን ሐድ ህሌነ። በው፣ በው፣ ዮም አና ምስል ገረቼ እግል ታጀክ ገይስ ህሌኮ። ላኪን ግረ ሓድግ ዲብከ ህሌኮ። ሳልማ ወዳፈት ሽውያ ሽዉካት ሰበት ሀለያ፣ ለጋሪት በስ ኖስከ ረአያ። ያ ሰላም፣ ያ ሰላም፣ ያ ሰላም። አስኔከ፣ አስኔከ ሌጠ ይበ። አምዕልከ ጸዕዴት፣ አምዕልከ ጸዕዴት። ማላይ በዐል ገርሀት በስ እትሊ ወክድ እሊ ርኤከ ለገርሀቱ ክሉ ረእሱ እግል ልትራየሞ አለቡ። እግል ልትራየሞ አለቡ። ወእሊ ናይ ከረ ሳልማ ውሊታት ለቴልካሁ በስ እግልዬ ደምኑ ለህያነ ኖሽ እግል ወጅሆቱ፣ እግል ወጅሆቱ። አመት ገርሀትከ ሌጠ ውደ እንተ። በስ፣ በስ፣ ረቢ ልባርከካ እንሻላ። አናመ እለ ምን ሰኤኮ እበ ተሰልኮ ዲብከ። እንተ አምዕልከ ጸዕዳ ተማም ሐዳር። ጸዕዳ አምዕሉ እንተ። ክሜል፣ ክሜል፣ ስምዐኒ መለይ አዜኬ። አዜከ በስ ነፍስከ ኢተሀምል ወመለይ ምስላ ሸባባት ሕንግፊፊ ኢቲበል፣ ሕንግፊፊ ኢቲበል፣ ምን ኬን ምን ቅብላት በስ ሌጠ ወጅህ ያኒ። አረ ለተካን ከምሰል መጽአከ ያኒ፣ ዔጣቸው ስጤቸው እሊታት እትብል ዓመትነ ኢጠጃረ ያዞል። በው፣ በው፣ የአመርከ ወኢሰአልከ። አነ እትሊ ስጄ ሰሚረ ወለት ከም ተህይበኒ ወተአበርክዋ። ሽት ተህይበኒ ተ በስ። እንተ ህበኒ ተ ወሐለት ሃጌ። መለይ፣ መለይ፣ መለይ ሰሚረ ወለትከ እሊታት ኢቲበል አዘ በስ ረቢ እበ ገርሀትከ ወብእምስተልከ ሌጠ ለስዴከ። ሀየ ደሐን ዋልዬ ደሐን። አለ ክመ እትሊ። ወለቼ ሰሚረ እተ ተአምር። እምስተልማ ተአምር እንደ ዜዲ። ያለ ጀላልከ ወላይ። ሰክብ ሀላ። ኢልፍዛዕ ምኑ። እንተ ቅነጽ፣ እለ ሞርትበት ደምቀትከ እግል እፍረሱ። ቅነጽ፣ ቅነጽ። አግሩሼ ሀበኒ እምበሌከ ሪሃ አለቡኒ። አግሩሽ ናይለ አመድፍ እብለከ ህሌኮ። ግሩሽከ ታለ፣ ግሩሽ፣ አነ ሰራ ግሩሽ። ቆይተ ብከ አግሩሼ ሀበኒ። ወለት፣ አደብ ውዴ፣ እንተ ግሩሼ ሀበኒ፣ እለ በምሳብ ረካታ። ጊስ ያኺ፣ ጊስ፣ ጊስ፣ ጊስ። ያ ወለት፣ ግሩሼ ሀበኒ፣ ግሩሼ ሀበኒ። ግሩሼ ሀበኒ። ያው ሙጃሂድ እኮ፣ እንተ ኬም ባለ፣ ሙረድ ከፋ፣ ኬም ባለ። ሙጃሂድ እኮ። ከንዶ? ሞራ አባይ ተወተ። አግሩሽ ናይለ አመድፍ ዲብ ክልኦት ጅቤ ዲብ ኩፍ ለዐልኮ። ወአቡዬ ሐዳር እግል ሀበ ዲብ ሐዜ ዲብ አተቡስ እንዴ ጸዐንኮ ዶል ከሬኮ ለጂቤ ለዎሮ ሄኒ ሽጡጥ ዲብ ህቱ ጸንሐኒ። ወእምበል ህዩ ነፈር ሪሃ ኢኮኒ። ወአዜ አው ሳርቅ ሀለ አው ሰብ እስሩቅ ሀለ። እሊ ሰራቅ፣ ሰራቅ። ትም በል፣ ትም በል። ወለ ሸረፍ ውደ እብለከ ህሌኮ፣ ሰምዐኒ ህሌከ፣ አደብ ውዴ። ዝም በል እብለከ ህሌኮ፣ ዝም በል፣ ና፣ ዝም። ድን ይብል ማሌ ለጠ ተይቡኒ። ሰምዕ ሌ። ማሌ ተይቡኒ። አይ። ሐር ህዬኒ ወልዬ ክሊል ሰራቅ አግሩሽከ ኢኮንዲ። እለ አትባዳይ እሊ እንደ አዘምከ ምኑ ምናለ አምጸከ እንደ አምጸከ ለአግሩሽ አምጸ። ዐመቶ። እለ ሰላዲ እግል ትብደ ምንካቱ ሰኒ ሓፍዝ እተ ብህለ አነ በዲር። እለ ሰላዲ አዜ ኖሱ እግል በስ እግል ልሸንከ እግል ኖሱ እግል ልስራቃ እንደ ሐዛቱ ለክእነ ልብል ዐለ። እለ ሰላዲ ያምጸካ ምን ገብእ በስ እግል ትርኤኒ ቱ። ወልዬ ክሊል፣ እንተ ትከረ እግልነ እንዲኮን ማልነ ኢትሰርቅ። አዜ ለአግሩሽ ምናለ አምጸከ አምጸ እብለከ ህሌኮ በስ። ምስሉ ህሌት፣ ምስሉ። ምስሉ ይህሌት፣ አግሩሽ እንተ ሳርቅ ሀሌከ። እለ ሰላዲ በስ ምነ ለአብዴካ ያምጸካ ምን ገብእ በስ እግል ትርኤኒ ቱ። ሕለፍ አዜ፣ ሕለፍ። እግል አርሃ ለሕገ ጸሩ ለሽዉክ አደቡ ሐቆ ቀንጸ ለመክሩህ ሰበቡ እግል ንትርኤ ቱ በስ ደሐን እግል ንትርኤ ቱ። ሰላሙ ዐለይኩም። ዐለይኩም ሰላም። መርሐበ ይበ፣ መርሐበ ሪሻይ፣ መርሐበ አቡ። ኸይር። አዱይ ሰላም። ወለይኩም። ማ ህሌኩም? ሰላመት። ሰላም። ባስጣም ወርዩሓም። ሰላም ዐለይኩም። ዐለይኩም ሰላም። መርሐበ፣ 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 መርሐበ ይመ፣ መርሐበ ሰልማ፣ መርሐበ የ ከማን ሪሻይ። ዮም ላቲ ዐለ በሰ ምስል ትዛወሮ ህሌኩም። መርሐበ ብኩም፣ መርሐበ ብኩም። ዮም ምስል ንዛወር ህሌና። አቤት። ሕና እለ ሰልማ እግል ዳፍአት ወራይነ እግል ትሽኬ ዐሪደት ከትበት። ወአነ ህይ ፋልኪ፣ እዴ እትሊ ሐይስነ ላቱ በዐል ገጽነ ወቢ ሐዳር፣ ሐይስ። እሉ ንብጻሕ እስክ እዴ ዲቤለ። እበ ማጽአም ኩልነ ወደሐንኩም። ስብሓነላ ቃድር ጀለ ጀላልከ ሞለ። የ። ወለት አደም ሐሪራይ። ሚ ቱ ሸከው መሻከየት ሚ ብክ ዲቡ ኬን ቤሉ ጣየ ቡኪ። አብዬ ሐዳር። ሐልቼ ዳፍአት ኡለ ራንያ፣ ሸንጠቼ ነሰአያ ወትበረያኒ። ሕና ዲብ አካን አውቶቡስ፣ አውቶቡስ ንጸበር ዐልና። ወሐቆሃ እትሳል መጽኤኒ። እትሳል እትከበት እንደ ቤልኮ ሸንጠቼ ምስለ እንደ ሐደግኳ ግስኮ። ወምን አቅበልኮ ተ ለባስ መጽአየን ወእንደ ጌሰያ ጸንሐያኒ። እንደ እተሰልኮ ሸንጠቼ ረኤክን ምን እቤለን በረያኒ አብዬ ሐዳር። ያ ጀማዐት አልኬር ምህግያቱ እለ ሳልመ ረቢ ፍሬ ስብሓነላ ቃድር። እንቲ እለ ሸንጠትከ አዳም ብዕድ ናሳ ይግበእ። አዳም ብዕድ በስ ናሳ ኢኮን አብዬ ሐዳር ቀረማየ ህተን ሌጣቱ። በስ። አይወ። እለ ጸጥተነ ኸላስ። ለነሰአተነ ማህዳር። ስብሓነላ። እለ ቤነ ቤነ ኸላስ ሰምዕና ቤት። አቡዬ ሐዳር። አና ሽከሱ ግሩሼ ነሰምዬ ወትበሬኒ ወለ ግሩሼ ናይለ እምድፍታ። አወል እንደ ትገሰው፣ ስብሓንላህ ቃድር ትገሰው። ሚ ቱ ሼኮ ሱግ እሊ ልሰምዕ እሊ፣ ህደግ ቱ እንዴ ለርሀም ልብል ሀላ። እብ ሐዳር። እሊ ነፈር ረፌዕ ከክሪ ለእብል እቼ ሀላ። ክብድት ኢትቅለል ምኑ በሉ። እሊ ሕጻን ያኸ ሰላዲ ዲብ ገህወት እንዴ ፈረሸ፣ እንዴ ኢልርኤኒ ኖሱ አነ ረፈዕክዋ ምኑ በዲር። እንተ ሚ ገብአከ ለግሩሽ እግል ሚ እትሊ ካነት ቀደም አዳም ተዓል እበ ህሌከ ሽንክመ ኢትብል እኩይ ሀለ ወሰኒ እንዴ እቤሎ፣ ከእንደ መከርኮ ለግሩሽከ ኢትብደ እንከ ነጽባጥ እቤሎ ክግስኩም። አዜ አነ ለግሩሽ ክምሰል ሰረቀት እት ልስአ ዲቤ መጽአ እንዴ እሰክብ እተ ረአሸ ርኤኮ። ደሐን፣ ደሐን፣ ደሐን ቱ በስ ሕነ እሊ ናይኩም ሐረ ነሀድግ ቱ። ስምዒኒ መለይ ሳልማ። እንቲ እምበል እለ ራንየ ወዳፍአት ብዕድ እሉ ትተሀሚ ብኪ? ወለ ሻንጣትኪ ምን አመረ ዲብ ካልእ አካን ርስዕተ ኢትግብኢ? ሚ ቱ ያኒ? አበደን አቡዬ ሐዳር። እተ መጸበሪለ አቶቡስ እምበሌ ወእምበሌሀን ጭንጫይ ልቡሉ ኖስ ይዐላ። ቅረማዬ ህተን ሌጣተን። ቀሪም ብዕድ አለቤን አነ። ከም እግል ኒበል እለ ሐቆ ትብለ ህሌኪ ሕነ ያኒ ነተስል እተን ከንሰር ምጽአና እምብለን፣ ሀ? አቡዬ ሐዳር። እትሳል ማጽኤ ሀላ። ይምክን ህተንመ ገብአት እንዴ ተዐሰየ ለሀይባኒተን። እሊ ረቅም ላኪን ረቅም ብዕድ ቱ። አሎ። ሰልመ አድም እንቲ? አይወ፣ ሰልመ አድም አነ። ሕና ሰብ ገህወት ግርማይ ሕነ። ዲበ አካን ለእተ ግሲት ዐልኪ ቦርሰትኪ ትረሰዐኪ። እስክ እለ ተለፎንኪ ኢረከብናኒ። ሐረ ላኪን እተ ቀበተ ሸንጠትኪ ወረቀት ባንክ ሰበት ረከብነ፣ ተለፎንኪ ዲበ ጸንሐነ። ቦርሰትኪ ምስልነ ህሌት፣ እንዴ መጽአኪ ንስእያ። እኩይ ረከብኮ አቡዬ ሐዳር፣ አቡዬ ሐዳር፣ እኩይ ወረቢ አቢሀ ወዴኮ አቡዬ ሐዳር። አነ ከፈእኮ፣ እለ ሐርቼ ዳፍአት ወራንያ ምግል ኢበለንት ለሸንጠቼ ትረከበት፣ ትረከበት ልብሉኒ ህለው እተ ገህወት ጸንሐት። ባው፣ አክፍኦት ሌጠ፣ አክፍኦት ሌጠ። እንቲ ባልቀት ዐላ ልክትኪ። እለን አዘ ዲብ ሸረፈን ተዐዴኪ፣ ሚ ክም ወዲ ኖሱ አነ ሐተ ዳልየ ህሌኩ። ሐረ እግል ተአምሪ ሰልመ ወለቼ፣ ሻፍግ ዕዉር ወልድ ልብሎ ዳኢመን ጣየቡኪ። እንቲ ሸፈኪ ወእግል በደ ናይ ማልኪ ኖስኪ ባብ ፈትሐኪ። ወልሰዕ ያኒ ዲብ አዳም ትሰላበጥ ህሌኪ። እግል ትደገጊ ዐለ እግልኪ። እግል ትደገጊ። አደ በስ እግል ተአምሪ፣ እግል ተአምሪ ሰልመ ወለቼ ወኩልኩም፣ ኩልና ሳምዑነ ህሌኩም ማሚ። ኖስና ያኒ መንገአት ኢፈትሐነ ምን ገብእ ሰርቃና አለቡኒ። እግል ንትሀመል አለብናኒ። አዜ እንደ ግስኪ እግል ራንየ ወዳፍአት ሳምሓኒ ትቢለን። እኩይ ዋድየተን ህሌኪ። ወአበያ እኪ ምን ገብእ ህዬ ተስእሊኒ አነ ደሐን ኖሼ እግል አፍህመን። ከላስ በስ እገይሰን። አቡዬ ሐዳር፣ አነ እለ ሂገ ለበዲር እቤላት፣ ላኪን እለ ኢሰምዕኒ፣ ኩሉ ኩሉ ኢሰምዕኒ። እት አብያት ንገስኪ ዲበን፣ ዓፍያ ሚ ቤልን ከላስ። ዓፍያ ሚ ቤልን። ሰኒ፣ ያላ ገሲ ዲበን ከላስ። ሰኒ። ባረከላሁ ፊኩም። መርሐባ ይበ፣ መርሐባ። አለ ኢትትሐመም ይበ፣ ክምሰሉ ቱ ሐያት። ሐያት ክምሰሉ ተ፣ እግል ሕድ ማቅጣን ደው። ማቅጣን ደው እግል ሕድ። ያ ረቢ ኖስከ ህሌከ ለሪሻ ዒኑ። እለ ሰልመ በስ አነ ኢትዐይኖ ፈርህ ህሌኮ ያ ጀማዐት ልኪ። ሪሻይ እብ ሰልማ ወአነ እብ አርሃ። ያኸ ተዐዛብነ ያኸ ምን ሰብ ትልልኩ እት ረአስነ ክሩይ አለ ያኸ ረቢ ርፍዖ ምንነ። ያኸ አናመ አቡዬ ሐዳር ያኸ ስካብ ዋደገቼ እንደ እንቱ እሊ እተ ረአሸ ክማት ሸይጣን ትበጥር ርኤኮ ያኸ። አስክ ለአተቡስ ባኪ ዐለ። ወሐሬ ለማል እምበሌሁ አዳም ርኢሁ ይዐለ አለቡኒ። አይወ። ምነ አተቡስ ክም ከሬኮ ዲቤ ሽጡጥ ዲብ እንቱ ርኤኮሃ አነ። እሊ ነፈር ሊ አዳም ካሲ ዲቤቱ እብለከ ህሌኮ አነ። ወላ እተ ዲቤ ለወረ ለህሌት ግርሽ ሄኒ ሕድት ተ። ስብሓንላ ቃድር ሚ ቱ እሊ ሰምዕ ህሌኮ ያ ዋና። ስምዕ እስከ እንተ አርሃ። እሊ ሼከ ሱግ ያኒ እተ አተቡስ ምስልከ ጥዑን ዐለ ምስልከ ሱፉር ቱ። ጀማዐት ልኬር መሓለት አቡዬ ሐዳር። ያኸ አዳም ሰላዲሁ ሰርቅ። ሰላዲ ናይኩም ወሰላዲ ናይ አርሃ ሰላዲዬ ተማም። እሊ ነፈር ከፎ ልትሀመና ሀለ ዲብ ሰላዲ። አበደን፣ አበደን፣ አባይከ ልስረቅ፣ አባይከ ልስረቅ፣ ኢሰርቅ፣ አባይከ ማሉ ወዳሩ ልስረቅ ሼከ ሱግ። ስምዐነ አርሃ፣ አደ ህግየ ሐቆ ባዝሐ ሰኒ ኢኮን። እንተ እለ ግሩሽ ለባድየት ህሌት፣ መስኡልየተ ዲብካ ተ ጠዋለ ዲብከ። ግሩሽከ እግል ተአክብ ዐለ እግልከ። ግሩሽከ ያኒ እንሰር እትሊ ጂብ ናይለ ጅወ እንተ ያኒ ለትትሓፈዝ እቱ ለትቀድር ወምልከ እግል ልግበእ ዲቡ እግል ትክረዩ ዐለ እግልከ። ዲኮን ያኒ እትሊ ምን ለዐል እንደ ከሬካሁ ያኒ እለ አይ ነፈር እዴሁ ምን ለአተ ምትርእ ዲቡ። አደ ግሩሽከ ዲብ እለ እንደ ከሬካሃ አርሃ፣ ዲብ እለ እንደ ከሬካሃ ዲብ አዳም ኢትሰላበጥ ኩሉ ረእሱ እግል ትደገግ ዐለ እግልከ። ድጉግ ኢልሰረቅ። እተ መካሪትነ እግል ንደገግ ሀለነ በስ፣ እግል ንደገግ። እሊ ኩሉ ሰበብ ለመትሀማልካ ቱ በስ። ከላስ ደሐን ምን አከይ መካሪት ሐቆ ገብአ፣ ግረ ለበስ እሊ ጂቤ ዲብ እግል አትያታ። ወአደ ሼከ ሱግ ሳምሐኒ። ደገግ ላኪን ግረ ወግሩሽ ሄኒ ዴንዬ ተ ግረ ለሳምሑኒ በስ። ዴንከ ትግባእ። ግረ ላኪን በስ እንደ ትትሓፈዝ እት አዳም ተም ወዘን በስ ዲብ እሊ ጅወ ዲብ እግል አትያት በስ። አረ፣ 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 ስምዐኒ፣ ስምዐኒ። አደ፣ ያኒ ግሩሽኩም ኢቲበል ለግሩሽ እለ። አስክ እተ ጂብነ ትማጤ ወትበጥሐና፣ ያኒ ለግሩሽነ ጋበት ህሌት ሐረ ክም ሀብከና ተ ግሩሽኩም በል። ታማነ ህሌከ ማሚ። አደ ለግሩሽ እለ መስኡልየተ ዲብካ ተ። አማነ ሌከ? አይዋ፣ አዜ ሕነ እንደ ግስነ ውላድ፣ እለ ግሩሽ ለባድየት ህሌት ኬን መርከዝ ቦሊስ እንደ ጌስነ ነሐብር። ህሙል ዳኢመን ማሉ ለአበዴ ወክም እኒ ናይከ ወሰልመ እት አዳም ልሰላበጥ ወእግል አዳም እኪት ወዴ። አደ ምን እለ ወሐር ኢንትሀመል ድጉጋም ንግበእ እምብል ህሌነ ሕነ። አደ በስ ሕነ ያነ ቀናጦን ናጊደ በጊድ ለማልነ ለባዲ ኬን መርከዝ ቦሊስ እንደ ግስነ ነሐብር ወእንሻለ ረቢ ያነ ቅስመትነ ወዲ። ኸይር ልግበእ። ሀየ፣ ሀየ። ረቢ ልስዴ። ብስምላህ።